མཚན་མོའི་མུན་པའི་སྟེང་ནས་འོད་གསལ་ཉི་མ་ཤར་ཡིན། ཞག་གསུམ་སེམས་སྡུག་མཐོང་ནང་དགའ་སྐྱིད་ཡང་སྐྱར་ཤར་ཡིན། ནམ་མ་ཚོར་མཁན་ནི་ནད་ཅིག་ཡོངས། ནམ་མ་མཐོང་མཁན་ནི་འཇིགས་སྣང་ཅིག་ཤར། མང་པོ་ཞིག་གྲོངས། མང་པོ་ཞིག་ནད་པ་གྱུར་ཏེ་ནགས་བར་དོ་དྲག་པོ་མཐོང་། གྲོངས་མཁན་ཀུན་གྲོངས་ཚར་ཀ་ནེ་ལོག་སྟེ་ཁྱོང་ཡིན། ཡིན་ནའང་ང་ཏང་སོན་ཏེ་ལུས་མཁན་ཀུན་ལ་ཡང་མི་ཚེ་སོ་མ་ཞིག་ཐོབ་པ་ཙོགས་གྱུར། ད་ཞལ་ཆད་མཛད་ཡིན། འི་མི་ཚེ་སོ་མ་བོ་གོད་ལ་མི་བཏང་། སྟོང་ཟད་ལ་མི་བཏང་། ང་ཏང་རང་ཐིག་ནེ་མི་ཐལ། དམ་བཅའ་མཛད་དྲང་པོའི་ལམ་ནེ་འགྲུལ་ཡིན། སེམས་བཟང་ལས་བཟང་ཅོ་ཡིན། མཛའ་འབྲེལ་མཐུན་འབྲེལ་བླང་ཡིན། ཡང་རེ་བ་བོར་ཡིན། ཁྱེ་ཀ་ཁ་རས་ཐུག་མེད་ཚབ་ལ་ཞལ་འཛུམ་བདེ་མོ་ལོག་སྟེ་སླེབ་ཡིན། ཤོར་ཡིན་འི་བིན་འགྲུལ་དགོས་མེད་པ་ཐུག་སྟེ་འཛོམས་ཏེ་སྐད་འཕྲིན་བཏང་ཡིན། ཕྲུ་གུ་ནང་ང་སྐར་དགོས་མེད་པ་སློབ་གྲྭ་ཁང་ང་བཏང་ཅེས་གྱུར་ཡིན། ཁྲོམ་ཀུན་སྲང་ཀུན་སྟོང་པ་མེད་པ། མི་ཚོགས་སྐར་ཚོགས་ཡང་སྐྱར་འཛོམས་ཡིན། གཉེན་དྲུང་བྲལ་ཏེ་སེམས་སྡུག་མེད་པ། དཀར་ཟས་གླུ་དབྱངས་ལེན་ཅེས་གྱུར་ཡིན། ང་ཏང་ཆོས་ཟིག་གཅིག་དང་གཅིག་ག་ཡང་སྐྱར་ཕྱག་ག་འགྲུལ་ཅེས་གྱུར་ཡིན།